ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ፣ እግል ዮም ምሴት 20 ማዮ ሰነት 2023 ዱሉይ ለህለ አክባር ለሰማዕኩም አድም ሳልሕ ሐሪሽ አና። ከክመ ልሙድ አርእስ አክባር። ልእኮታት አሰናይ ዒድ ሕርየትና ልተላለ ህላ። ካስ ህያብ ሕርየት ምን ከረን እስክ ምዴርየት ዐድ ተክሌዛን ሄራሩ ለአተላሌ። ሐበር ወጠን አዋልድ አንሳት ፈረዕ ዕፌ ስወር እግል ነያረት ዒድ ሕርየት ነዘማ። አሜሪካ ዲብ አፍራድ ወመአሰሳት ሩስያ መኔዕ ትቀርር። ፍንጌ እስራኤል ወፈለስጢንይን ስሉሓም ፈንጨጋር ቀንጽ። ዲብ ስፔን ነድ እሳት ድባዕ ዲብ ድዋር ምድረት ለጀረ ህላ። ምን አርእስ አክባር ዲብ ተፋሲሉ። ሜርሐት ድወል ወሕኩማት እብ መናሰበት 32ይ ዒድ ሕርየት ኤረትርያ፣ አስክ ሸዐብ ወሕኩመት ኤረትርያ ልእኮታት አሰናይ ነዶ ህለው። ርኢስ ጅምሁርየት መስር ዐብደልፈታሕ አሲሲ፣ ርኢስ ውዘራእ መምለከት ታይላንድ ጀነራል ፕራዩት ቻን ኦቻ፣ ርኢስ ጅምሁርየት ፖርቱጋል ማርሴሎ ቤሬሎ ዲ ሶሳ፣ ክምሰልሁመ መልክ ስዑድያ ሰልማን ብን ዐብደልዐዚዝ ወወሊልዐሀድ መሐመድ ብን ሰልማን እተ ነደኡ ልእኮታት፣ እግል ርኢስ እስያስ አፈወርቂ ዓፍየት ታመት ወእግል ኤረትርያ ወሸዐበ ህዬ ረህየት ወመትቀዳም ተምነው። እትሊ ኤረትርያ ዒድ ሕርየተ ተዐይድ ዲቡ ለህሌት አሌላት ፈርሐትኩም አሰናይኩም እት ልብሎ ለሜርሐት፣ ዕላቀት ድወሎም ምስል ኤረትርያ እግል ትተረድ ክምሰል ሸቁ አከደው። ርኢስ ዐብደልፈታሕ አሲሲ እብ ተውሳክ፣ ዕላቀት ኤረትርያ ወዐዱ ናይ ሕውትነት ክምሰልተ ዲብ ሸርሕ፣ እግል ክልኢቱ ገባይል እበ ተአከስብ ገበይ ዲብ ለትፈናተ መጃላት እግል አደቀቦት ለህሌት ንየት ሰኔት አከደ። እት አቅሊም ዐንሰባ ዝያረት ወደ ለሀላ ካስ ህያብ ሕርየት መዲነት ከረን በጽሐ። ካስ ህያብ ሕርየት አተላላይ ናይለ ዲብ አቅሊም ዐንሰባ ወድያ ለሀላ ዝያረት ማለ 19 ማዮ ምን ሐልሐል እንዴ ትበገሰ እበ ለመሓዝ ዐንሰባ ለአከይዳ ወእብ ብዝሒ ጀራዲነ ለትትአመር ምዴርየት ሐመልማሎ እንዴ ሐልፈ፣ ዲብ መደት እንስሓብ እስትራተጂ ዲብ ሰነት 1978 ክምሰልሁመ፣ ዲብ መደውሻሽ ናደው እዝ መዓርክ ድቁብ ለገብአ ዲቡ ድፍዓት ገንፈሎም በጽሐ። ሸዐብ ናይላ ኬደዩ ድዋራት ከብተ ናይረት እንዴ ወደ እግሉ ሄራሩ እብ አተላላይ አስክ እላ ዝያድ 5000 ሰብ መቅደረት ሐርስ እንዴ አፍሬት፣ እተይ እግል ሊዚድ ለትፈናተ ብሑስ ሐርስ ለትወደ ኩልየት ሐርስ ሐመልማሎ እንዴ ሐልፈ፣ እብ ገበይ ሱጥር አምሱይ አስክ ከረን አተጅሀ። አቅብር ምሕርበት ከረን እታ ለበጽሐ ዲቡ ናይ ዝክረት ሹሀዳ በርናምጅ ሐቆ ለገብአ፣ እብላ ዲብ ወርሕ ዲሰምበር ሰነት 1970 አምኣት ምን ስካና እብ መስተዕምራይ ንዛም ሀይለስላሴ ለትረሸነው ወእብ እሳት ለነደው ዖነ እንዴ ኬዳ መዲነት ከረን በጽሐ። ሙዲር ምዴርየት ከረን አሰይድ ረዘነ አርአያ ህዬ፣ እግላ ካስ ህያብ ሕርየት ምን መዲረት ምዴርየት ሐመልማሎ አሰይዳ ዓሻ ዐሊ ኖር ከበተዩ። ካስ ህያብ ሕርየት ንዙም ልባስ ላለብሰው ዴሽ ወደረሳ፣ ዲብ ለትፈናተ መጃላት ለሸቆ ሸቃለ እብ አሴራር ናይር ክምሰልሁመ፣ እብ አላፍ ለልትዐለብ ሸዐብ እንዴ ተላ፣ ዲብ ሸዋርዕ መዲነት ከረን ዝያረት እንዴ ወዳ፣ ዲብ ምግብ ጂረ ፍዮሪ ሽዕለት ክምሰል ትወልዐት፣ ለትፈናተ ዕፈ ዓዳት ወፈን እግል ሕሽመቱ ገብአ። ዲብለ ሓክም አቅሊም ዐንሰበ ሰፊር ዐብደለ ሙሰ ለልትረከብ ዲቦም መስኡሊን ለሐድረው ዲቡ በርናምጅ፣ ምዲር መዲነት ከረን አሰይድ ረዘነ አርአያ እተ ለአስመዐያ ከሊመት፣ ካስ ህያብ ሕርየት እግል ዝያድ 80 ሰነት ለገብአት ዐዳወት ወእግለ እግል ጋብሆት ለትሐለፈ ኤማን ወመትሰባል ለለአትፋቅድ ክምሰልቱ ሐቆለ ሸርሐ፣ እብለ መናሰበት ገለድና ለእንጀድድ ዲቡ ወእግል ዐማር ለንትዐንደቅ ዲቡ ክምሰልቱ አከደ። ካስ ህያብ ሕርየት ምን ከረን ዲብ አቅብር ሹሀዳ ክሳድ ንጉሴ እግል ሙዲር ምዴርየት ዔለ በርዕድ ክምሰል ትሰለመ፣ ዲብ መስናዕ ሐርስ በጽሐ። ሐቆ አድህር ህዬ ዲብ ሰነት 1970 ሸዐብ እብ ጅምለት ለአትቀተለ ዲበ ሀብረንጋቃ ምዲር ምዴርየት ዐተክሌዛን ሰለመዩ። እብ ዴሽ ወደረሰ እንደ ትከለለ ህዬ ዐተክሌዛን አታ። ካስ ህያብ ሕርየት ዲብ ከረን ዐተክሌዛን ወዔለ በርዕድ ሸዐብ እብ በርጅ ወዕላላት ክምሰል ከበተዩ ተአመረ። ካስ ህያብ ሕርየት ፈጅር 21 ማዮ ሓክም አቅሊም ዐንሰበ እግል ሓክም አቅሊም ምግብ ዲብ ጋሽናሽም ምዴርየት ሰረጀቃ እግል ልሰልሙ ቱ። መሕበር ወጠን አዋልድ አንሳት ኤረትርያ፣ ኤረትርያይት ትጋብህ ወተዳሜዕ፣ ትሸቄ ወተለምዕ እበ ትብል ስቅራት እግል ዝክረት ወነያረት 32 ዒድ ሕርየት ለትፈናተ ጽበጥ ነዘመ። ለዲብ ዮም 19 ማዮ ዲብ ቃዐት መክተብ መርከዚ መሕበር ወጠን አዋልድ አንሳት ኤረትርያ እብ መስኡል ሽኡን ተንዚሚ ጀብሀት ሸዕብየት እግል ዲሞቅራጥየት ወዐዳለት ለትከሰተ ዕፌ ለትፈናተ ጽበጥ ፈን ለሸምል ቱ። እተ ዓዳትለ መክሰቲ ውዘራእ ወሕካም ወሓክም አቅሊም ምግብ ለልትረከቦ እቶም ሰብ ሰልጠት ክምሰልሁመ ዐዙመት ለገአት እግሎም ሓድራም ዐለው። እተ መናሰበት እት ጅግረ ፈን ለተዐወተየ አንሳት ጀዋእዝ ከበተየ። ለዕፌ እስክ ዮም 21 ማዮ ክሱት እግል ለአስምን ቱ። እብ ጀሀት ብዕደት፣ አንፋር ቅስም ጀማርክ ውዛረት ማልየት ወዐማር ወጠን እብ መናሰበት ዒድ ሕርየት ዲብ ዮም 18 ማዮ በርናምጅ ፋግዖት ነዘመው። እተ መናሰበት መስኡል ቅስም ጀማርክ ኮሎኔል ሳምኤል ተስፈሚካኤል፣ መዕነት ዒድ ሕርየት ዲብ ሸሬሕ ሸቃለ እብ ዓመት፣ ሸባብ ህዬ እብ ፍንቱይ ራፍዓመ ለህለው መስኡልየት እንዴ ፈሀመው፣ ዲብ ሽቅሎም አማነት ወነሳሐት እግል ለአርኡ ትፋነ። ለበርናምጅ ፋግዖት እብ ለትፈናተ ጽበጥ ፈን ናይር ዐለ። እድንያይት አምዕል መትሐፍ ዲብ ኤረትርያ አተላላይ ወደማነት መትሐፍ እት ሐንቴ ለትብል ስቅራት እት ዮም 18 ማዮ እት መትሐፍ ኤረትርያ እብ ነያረት ዘከረት። ተፋሲል ናይ እሊ ከበር ምን መንሱር ዐስማን ልተላሌ እግልኩም። እድንያይት አምዕል መትሐፍ ዲብ ኤረትርያ አተላላይ ወደማነት መትሐፍ እት ሐንቴ ለትብል ስቅራት፣ እት ዮም 18 ማዮ ዲብ ወጠንያይ መትሐፍ ኤረትርያ እብ ነያረት ዘከረት። ዲብለ አምዕል እግል መዋጥኒን ወውላድ ካርጅ ምስል አሳር፣ ዓዳት፣ ሐርብ፣ ስለሕ ኤረትርያ ለለአትአምር ለትፈናተ ዕፈ ቀርበ። ሓክም አቅሊም ምግብ አሰይድ ፍሳዬ ሀይሌ ዓደት እፍትታሕ ወደ እግሉ። ዲብለ አምዕል ናይ ለትፈናተያ ጀሀት ሕኩመት ክምሰልሁመ ምስክነ ሙኽ ወተጠውር ለቦም አጀኒት ምስለ መራዔት ለወዱ እግሎም ሹሩካም ዐለው። ዲብለ ዲብ መደት ንዳል ምን ሰነት 1976 እስክ አምዕል ሕርየት እብ ሐያቶም ለህለው ወለአስተሽሀደው ፈናኔን ምናድሊን ለትረሰማ፣ ዓም ሓላት ንዳል ስላሕ ለሸሬሕ ሐድ 46 ረስም እግል ዕፌ ቀርብ እት ህላ፣ እምበል እሊ፣ እብ አሲሪን ለዳላ ረስም እብ ምናድሊን ዲብ መደት ንዳል እግል አሲሪን ዐሳክር ዲብ አትፋዝዖት፣ ነዘሞት ወአትዐንደቆት ለገብእ ለዐለ ወራታት ለሸሬሕ እግል ሰልፍ መረት እግል ዕፌ ለቀርባ ልትረከብ ዲቡ። እምበል እሊ፣ ዲብ መደት እስትፍታእ ለዐላ መጀላት ወወሳይቅ ክምሰልሁመ እግል ሕርያን ከድም ለዐለ ሰንዱቅ ሕርያን ክፋል ናይለ ዕፈ ጋብእ ህላ። እግል ዕፈ ቃርብ ለህላ ምስል ሳምን ዒድ ሕርየት ለትጻበጠ ዝክረያት ፍንቱይ ካልቅ ክም ህለ ለሸርሐ መስኡል ዕላቃት ዓማ ወጠንያይ መትሐፍ ኤረትርያ አሰይድ ሀይለ በርሄ፣ ለዕፈ አስክ አምዕል ሕርየት እግል ኩሉ ሕሱር ፍቱሕ ሰበት ህላ፣ አስክ ወጠንያይ መትሐፍ ኤረትርያ እንደ መጽአ ታሪኩ እግል ለአምር ሊከ ቀደመ። እድንያይት አምዕል መትሐፍ ዲብ ኤረትርያ ምን ሰነት 1994፣ እብ ደረጀት እዲነ ህዬ ምን ሰነት 1977 እግል ትትዘከር አስተብዴት። እብ ውዛረት ሐርስ ለአትነዘመ 65 አንሳት ለሻረከየ ዲቡ፣ እግል 100 ወካይል ሐረስቶት፣ አንፋር ሐርስ ወእዳረት ዲብ ነብራ ወንዛም ሙነታ ለረከዘ ተእሂል፣ ዲብ ግንዳዕ ምን ዮም 11 እስክ ዮም 16 ማዮ ተሀየበ። እት ዮም 16 ማዮ እተ ለገብአት ዓደት መድብኢ፣ ምን ፈሬዕ ሐርስ አቅሊም ቅብለት በሐር ቀያሕ ወኪል ሐርስ ወእርድ አሰይድ ተስፊት ገረዝግሄር፣ ለተእሂል ደማነተ ለትሐፈዘት ነብራ እግል ተህሌ ለትነሰአት መባደረት ዲብ ገብእ፣ ውዛረት ሐርስ ምስል እዳረት አቅሊም እብ መትዓዋን ድንሽ ጥዑም እንዴ አፍሬካ ዲብ ሐረስቶት እግል ልትባጻሕ ልትከደም ዲቡ ክምሰል ሀለ ሐበረ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ እብ ተረታ፣ ለእብ ፍዕል ወሸሬሕ ዲብ ሳፍየት ወበቃዐታ ለአተከደት ነብራ ለረከዘ ተእሂል፣ ፈዛዐት ወአምር መጅተማዕ እብ ዓመት፣ ሐረስቶት ህዬ እብ ፍንቱይ እግል ወቀሎት ዲብ ኩሉ ለአቅሊም እግል ለአስሐብብ ስታት ክምሰል ሀላ እት ተሐብር፣ ዲብለ አቅሊም ምስለ ሀላ ሕዲነ ዝላም ድንሽ ጥዑም ዲብ ኩለን ምዴርያት እግል ልትዘረእ ክምሰልቱ ሐበረት። ለተእሂል ነዘመያ ምን መክተብ መርከዚ ውዛረት ሐርስ፣ ውሕደት ዐቦት መናበረት ሓሬና ክብሮም ወትርሓስ የማነ፣ ሀደፍላ ተእሂል እበ ከስስ እተ ሀበያ ሐብሬ፣ መትነፍዖት ጽበጥ ቅዛ ሰኒ ለበ ነብራ እግል መጅተማዕ እብ ዓመት፣ ዐመሲ ወአጀኒት ህዬ ፍንቱይ እብ ገበይ ናሽፍ ወፌሻይ እንዴ ዳሌት እግል ልትነፍዖ እበ አትፋዝዖት ገብእ ክምሰል ጸንሐ ወሀላ ሐቆለ ሐበረያ፣ መጅተማዕ ዲብ ከርስ ዐድ እብ ተእሂላት ለአፈሬ ወለልትዳሌ ሐምሌ ወፈዋኪህ እግል ልትመወን አትፋቀደያ። ለተእሂል ለነስአያ እብ ጀሀተን ለረክበያሁ ተእሂል ዶሩ ውቁል ክምሰልቱ ሐቆለ ሸርሐያ፣ ብዕዳት እግል ለአድርሳ ዱልያት ክምሰል ህለያ አከደያ። እት መዲነት አቅርደት ለአሸቁ ሸቃለ ሕኩመት ዲብ መቅበረት ምሔርበት ወራታት ሕፍዘት ማይ ወትርበት ዲቡ ሸቁ ህለው። 209 አንሳት ለልትረከበ ዲቦም ዝያድ 1000 ሸቃላይ ምን ወሬሕ ፌብርዋሪ እንደ አንበተው፣ እት ክል ሳምን እበ ወድዉ ለህለው ካድም፣ አስክ እለ 5400 እግል ሸቲል ለገብእ ሕፈር እንደ ሐፍረው፣ 2500 ሸትለት ክምሰል ሸትለው፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ተክለ ሐበረ። ወኪል በዐል መዝ ዕጨይ ወሐይዋናት ከደን አሰይድ በርሄ ሀብቶም እብ እንክሩ፣ ለእብ ሸቃለ ሕኩመት ልትሸቀ ለሀላ በራምጃት ገማል ዲብ ድዋር ዶር ዐቢ ክምሰልቡ ዲብ ለሐብር፣ ሰብ ቦጣት ዲብ አስተዮት ለአሽትል ለአርአዉ ዶር ሐመዳ። መሻርከት ህዬ ለወራታት ራሐት ደሚር ክምሰል ሀበዮም ዲብ ለሐብሮ፣ ለበርናምጅ እግል ልሰርገል ጅህዶም ክምሰል ለአገዱ አከደው። ዲብ መዲነት ግንዳዕ ወሽቢህ መዲነት ጋሕቴላይ ዲብ ዮም 17 ማዮ ሐቆ አድህር እብላ ጀራ ድቅብት ሒለት ከህረበት ለአሰበበቱ ነድ ዲብ ዐፍሽ መደረት ጀሬት። እብ አሳስ ሐብሬ ወኪል ኤሪና ምነ አካን እበ ብቆት ዲብ ጋሕቴላይ ድካን ምስል ታምም ዐፍሹ ነድድ ዲብ ሀላ፣ ብዳ ዐዳዳት ናይ ብዙሕ አብያት ክምሰል ነደ እሙር ህላ። ዲብ መዲነት ግንዳዕ ህዬ ዲብ መድረሰት ሴድየት ነርስ ዐዳድ ወበርነር ነድድ ዲብ ሀላ፣ ዲብ አብያት ሰከን ዲብ ዐፍሽት መደረት ክምሰል ጀሬት ለሐብሬ እብ ተውሳክ ተፍህም። ለዲብ ዮም 17 ማዮ ለአሳደፈ ነድ እብ መሻረከት ሸዐብ ወዲበ ድዋራት ለህለው ቅዋት ድፋዕ እት ሐን መራቀበት ክምሰል ወዐለ ለከበር እብ ተውሳክ ለፍህም። ቀደም እላመ እተ ባካት እለ ለትመስል ምድረት ናይ ነድ ከህረበት ጃርየት ክምሰል ዐለት ለልትአመር ቱ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ሕኩመት አሜሪካ ዲብ ዝያድ 300 አፍራድ ወመአሰሳት ሩስያ መነዕ ሐዲስ ክምሰል ቀረረት አትአመረት። እትሊ መነዕ ሐዲስ 22 አፍራድ ብዝሓም ሰብ ሰልጠት ወ104 መአሰሳት ዲብ ስጅል ጸሊም ክቱባም ክምሰል ህለው ሕኩመት አሜሪካ እብ ተውሳክ ሕብርት ህሌት። ለምስዳር ሕሳባት ማል ለትሸጥብ ወምስል ናይ አሜሪካ መአሰሳት ወአፍራድ ወራታት ትጃረት እግል ኢለሀሌ ለትመኔዕ ክምሰልተ ልትአመር። ድወል ምውዳቅ ጸሓይ እብ ዓመት፣ አሜሪካ ህዬ እብ ፍንቱይ ሐርብ ዩክሬን እቡ እንደ አመስመሰያ ዲብ ሩስያ እብ ትሉሉይ መኔዕ ቀርረ ክምሰል ዐለያ ወህለያ ለአፍሀመ ተቃሪር፣ ሩስያመ ሕድ ለሸብህ ምስዳራት ነስእ ክምሰል ጸንሐት ሸርሖ። እሊ ክእነ ዲብ ሀላ፣ ሐርብ ዩክሬን እብ ሰበብ መተታታይ ድወል ምውዳቅ ጸሓይ እት ልትደቀብ መጽእ እቱ ለሀለ ወክድ፣ ፈርያት አሜሪካ ላተን F-16 ለኑዕየተን ጣኢራት ሐርብ እግል ዩክሬን እብ ሰዳይት እግል ልትነድአ ሳምሐት ህሌት። እት ጃፓን እተ ገብእ ለሀላ ወዐላ ሜርሐት ድወል ሰብዕ ሻርክ ለሀላ ርኢስ አሜሪካ ጆ ባይደን፣ ድወል ሰብ ሽርከቱ እግለ ጥያራት እግል ዩክሬን እግል ልሰልማሁ ወዐዱ ህዬ ተእሂል ናይለ ሰዋጌን ክምሰል ተህይብ እት እሙር ሀላ። ሓይሳም ወሓይሳት እብ ሰበብ ጭብ ወክድ አርእስ አክባር እግል እድገም እግልኩም ከእግል እሳራሕ። ልእኮታት አሰናይ ምን ለትፈናተው ሩአሳ ድወል ልተላለ ሀላ። ካስ ህያብ ሕርየት ምን ከረን አስክ ምዴርየት ዐዲ-ክሌዛን ሄራሩ ለአተላሌ። መሕበር ወጠን አዋልድ አንሳት ዕፌ ስወር እግል ነያረት ዒድ ሕርየት ነዘመ። አሜሪካ ዲብ አፍራድ ወመአሰሳት ሩስያ መኔዕ ቀረረት። ፍንጌ እስራኤል ወፈለስጢንይን ስሉሓም ፈንጨጋር ቀንጸ። ዲብ ስፐይን ነድ እሳት ድባዕ እት ድዋር ምድረት ለጀሬ። አክባር ዲብለ ተማ፣ ደሐን መየው።